ཡ་ཇུ་ལེ། དེ་ནི་ཚང་མ་ལ་ཇུ་ཞུ། སྐྱོད་པ་དང་ད་ནང་ནས་ཞུ་བ་ཚོགས་ས་དེ་ནི་ང་དང་དེ་ནི་ཀ་བོ་ཡང་ང་དང་སྤྱི་བཤགས་དང་འབྲེལ་ལོ་ཐོག་ནས་ཞུ་ཅེས་ནོག་ཇུ། སྐྱོད་པ་ད་ང་དང་ལྟུང་བཤགས་སྤྱི་བཤགས་ཀུན་དེ་ནི་ང་དང་སིལ་དགོས་ཤེས་དེ་ཡང་དེ་ནི་ང་དང་སྟོན་དགོས་ཤེས་ས་ལ་མཉམ་པོ་དེ་ནི་ང་དང་དོན་དག་ཀུན་ཧ་གོ་སེ་དེ་ནི་ང་དང་མདང་ནས་ཞུ་བ་ཚོགས་ས་དེ་ནི་ཚིག་ཟབ་མོ་དེ་ནི་ཞལ་ནས་གསུང་ཞིང་དོན་ཟབ་མོ་ཡིད་ལ་སྒོམ་ཞུ་བ་ཚོགས་ས་དེ་ཚོགས་སེ་ཀ་ནི་ང་དང་སིལ་ལ་ཚད་ན་དེ་ནི་མ་ཕན་ཐོགས་ཡོད་མཁན་དང་འབྲེལ་ལོ་ཐོག་ནས་ཉུང་ཅིག་བཅོས་པིན་ཇུ། སྐྱོད་པ་ད་དེ་རིང་ང་དང་དེ་ནས་སྤྱི་བཤགས་པོ་དེ་ནས་སུས་རྩོམ་མ་མཛད། དེ་ནས་རྒྱུ་མཚན་ཀ་བོ་ཞིག་ག་བརྟེན་ཏེ་རྩོམ་མ་མཛད་དེ་སྐོར་ལ་ཉུང་ཅིག་བཅོས་སེ་ཞུ་ན་ལ། སྐྱོད་པ་ད་ང་དང་སྤྱི་དང་ལྟུང་བཤགས་པོ་ད་སངས་རྒྱས་བཅོམ་ལྡན་འདས་ཁོང་རང་དེ་ནས་ཞལ་ནས་གསུངས་པའི་བཀའ་ནོག་ག་ལ། སྤྱི་དང་སངས་རྒྱས་སི་གསུང་བ་དེ་ནས་ཞལ་ནས་གསུངས་པའི་དེ་ནས་བཀའ། བྱིན་གྱིས་བརླབས་པའི་བཀའ། དེ་ནས་ང་དང་ཨ་ཟུག་གོ་བྱིན་གྱིས་བརླབས་པའི་བཀའ་ཟེར་ཏེ་གཉིས་ཡོད་ནོག། བྱིན་གྱིས་བརླབས་པ་དེའང་དེ་ནི་ང་དང་སྐུ་ཡི་སྒོ་ནས་བྱིན་གྱིས་བརླབས་པ། གསུང་གི་སྒོ་ནས་བྱིན་གྱིས་བརླབས་པ། ཐུགས་ཀྱི་སྒོ་ནས་བྱིན་གྱིས་བརླབས་པ་ཟེར་ཏེ་དེ་ནི་ང་དང་སོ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 ་འུ་ཟུག་ཡོད་ནོག་ག་ལ། སྐྱོད་པ་དེའི་ནང་ནས་སངས་རྒྱས་ཟེར་དེ་ནི་ང་དང་ལྟུང་བཤགས་པོ་ཁྱེར་ཏེ་ན་དེ་ནི་ང་དང་ཞལ་ནས་གསུངས་པའི་བཀའ་ཁོ་རང་ཡིན་ནོག། སངས་རྒྱས་ཁོང་རང་དེ་ནི་དངོས་སུ་ཞལ་ནས་ང་དང་ཆེ་སྟངས་མ་ཞུ་ན་ཁོང་རང་ཁ་ནས་གསུང་མཁན་དངོས་སུ་གསུང་མཁན་ཅིག་ནོག། སྐྱོད་པ་ད་དེ་ང་དང་སྤྱི་བཤགས་པོའང་ང་དང་ལྟུང་བཤགས་མཉམ་པོ་བཏོན་ན་ཅིག་དང་ཡང་ཁག་ཅིག་སྤྱི་བཤགས་པོ་ཁྱེར་ཏེ་ན་དེ་སངས་རྒྱས་བཅོམ་ལྡན་འདས་གསུང་མཁན་ཡིན་ཀ་ར་ག་ལ་ཐུག་པ་དེ་ནས་བསམ་ཤེས་ཅེས་ན་མ་མཁྱེན་མཁན་ཅིག་གི་ཡང་མཁྱེན་མཁན་ནི་ན་མཁྱེན་ན་ནོག་ག་ལ། སྐྱོད་པ་ད་དེ་ཡུག་ཤུག་མ་ནོག་ག་ལ། སྤྱི་བཤགས་པོ་ཁྱེར་ཏེ་ན་ང་དང་དེ་ནས་རྒྱ་གར་རེ་དེ་ནས་ང་དང་གྲུབ་ཆེན་ཅིག་གི་དེ་ནས་རྩོམ་མ་མཛད་མཁན་ཅིག་གི་ནོག་ག་ལ། དེ་ནི་དེ་ཚོ་ཁོང་རྩོམ་མ་མཛད་མཁན་ཅིག་ནོག། དེ་དབང་དེ་རྒྱུ་མཚན་ཅིག་ལ་བརྟེན་ཏེ། ཀ་བོ་རྩོམ་མ་མཛད་མཁན་པོ་དེ་ནི་ཁོང་བཞུགས་ཏེ་ནོག། ཀ་བོ་དེ་ནི་ང་དང་མུ་ཏིག་རྟ་དབྱངས་ངང་ཞུ་ནོག། སློབ་དཔོན་དཔའ་བོའང་ཞུ་ནོག་ཧ་ལ། མུ་ཏིག་རྟ་དབྱངས་ཡང་མཚན་ཅིག་སློབ་དཔོན་དཔའ་བོ་ཞུ་ནོག་ཧ་ལ། ཡང་ཁག་ཅིག་སློབ་དཔོན་རྟ་དབྱངས་ཞུ་ནོག། དེ་ནི་སློབ་དཔོན་དཔའ་བོ་ཞུ་ནོག། འོ་ད་ཁོང་དེ་ནི་འོ་ད་དག་ས་ང་དང་སྤྱི་བཤགས་པོ་རྩོམ་མ་མཛད་མཁན་པོ་ཁོང་ཨ་ཟུག་མཛད་ཀ་ར་ག་ལ། དེ་ནས་སློབ་དཔོན་དཔའ་བོ་དེ་ནི་ཁོང་ད་མུ་ཏིག་རྟ་དབྱངས་ཧ་ལ་ཞུ་ན་སློབ་དཔོན་དཔའ་བོ་ཞུ་ན་ཙོགས་ནོག་པ། དེ་ནི་ཁོང་དེ་ནི་སྤྱི་བཏང་གོ་མ་ནས་དེ་ནི་ཕ་མ་སྤེ་དེ་ནི་ཕ་མ་སྤེ་ནི་ཕ་ལ་དེ་ནི་ནང་པའི་ཆོས་ལ་བརྟེན་མཁན་ཅིག་དང་དེའུ་ཞིག་ཡིན་ནོག་ཟེར་ནས་དེའུ་ཞིག་བཞུགས་སེ་མན་ཀ་ར་ག་ལ། མ་ཚད་ཁོང་རང་དེ་ནི་ཆུང་ནས་ཀ་བ་དེ་ནི་གཞོན་ནུ་དུས་སུ་དེ་ཟུག་ཟེར་ནའང་དེ་ཁོ་ནང་པ་ཞིག་མ་ནི་མ་ར་ག་ལ། ཕྱི་རོལ་པ་ཞུ་ན་ཀ་བོ་མུ་ཏིག་རྟ་དབྱངས་ཞུ་ནོག། མུ་ཏིག་པ་ཞུ་ནོག། ཕྱི་རོལ་པ་ཞུ་ནོག། དེ་ནི་རྟ་དབྱངས་ཞུ་མཁན་པོ་ཁོང་རང་སྤྱི་བཏང་རྒྱ་གར་རི་ན་སྔན་མ་སངས་རྒྱས་ཞལ་བཞུགས་པའི་སྐབས་ལ་ཡིན་ན་རིགས་ཟེར་ཅེས་མང་པོ་ཞིག་ཡོད། དེ་ན་ང་དང་བྲམ་ཟེའི་རིགས་དང་དེ་ནི་ང་དང་མང་བོའི་རིགས་འཇུའི་རིགས་ཟེར་ཏེ་དེ་ནང་ནས་བྲམ་ཟེའི་རིགས་པོ་དེ་ནི་དྲག་ཤོས་པོ་ཟེར་ནོག། དེ་ནང་ནས་དེ་ནི་མུ་ཏིག་རྟ་དབྱངས་ཁོང་དེ་ནི་བྲམ་ཟེའི་རིགས་ལ་འཁྲུངས་མཁན་ཅིག་ཡིན་ཅི་ཐོ་ཅུ། སྐྱོད་པ་དེ་ནི་ཁོང་རང་ཆུང་ངུ་ནས་སྐབས་ནས་དེ་ནི་ད་ང་དང་ད་སྤྱི་བཏང་མུ་ཏིག་རྟ་དབྱངས་དེ་ན་སློབ་དཔོན་དཔའ་བོའི་དེ་ནི་རྣམ་ཐར་རྒྱས་བསྡུས་མ་མང་པོ་ཡོང་འདུག་ག་ལ། མ་ཚད་དེ་ནི་རྒྱ་གར་སངས་རྒྱས་ཞལ་བཞུགས་པ་དང་དེ་སྟིང་ན་དེ་ནི་རྟ་དབྱངས་ཞུ་མཁན་དེ་ནི་དག་ས་ང་དང་རྟ་དབྱངས་ཆེན་མོ་བར་པ་ཆུང་ངུན་ཟེར་ཏེ་དེ་ཙོགས་སེ་དེ་ནི་རྟ་དབྱངས་གསུམ་ཙམ་ཅིག་ཡོད་སྐྱོད་དོ། ད་དེ་དང་འབྲེལ་ལོ་ཐོག་ནས་ང་དང་རྣམ་ཐར་རུ་ན་ཞིབ་འཇུག་མ་མང་པོ་མཛད་དེ་འདུག་ག་ལ། མ་མང་པོ་ཟུག་གི་འདུག། ཡིན་ན་དེ་ཚང་མ་པུ་ར་རྒྱས་པ་ཞུ་ན་ནི་མ་ཟུག་འདུག་ག་ལ། དེ་ངས་དེ་ནི་རོབ་རོབ་ཞིག་མ་རུ་བསྡུ་བསྡུ་ཞིག་བཅོས་སེ་ཞུ་ད་ལ། ཙོ་སྐྱོད་པ་ད་དག་ས་ང་དང་འོ་ད་སྤྱི་བཤགས་རྩོམ་མ་མཛད་མཁན་པོ་ཁོང་རང་ད་ག་ཟུག་ཞིག་གི་ཀ་ནི་རྩོམ་པ་ར་ཞུ་ཅིག་དང་ཁོང་དེ་རྣམ་ཐར་པོ་ལེབ་བ་ནོག་པ། རྣམ་ཐར་ཡང་ན་ཁོང་སི་ཊོ་རི་ཡ་ལ། ད་ཡང་དེ་རྣམ་ཐར་པོ་དེའུ་ཞིག་མ་རོག་གི་ང་དང་དེ་རྣམ་ཐར་ཞུ་ཅིག་དང་མཉམ་པོ་གླིང་རྒྱ་ལམ་གེ་སར་རི་སྒྲུང་ཙོགས་ཤིག་དང་། དེ་ནས་འོ་ད་དེ་ཟུག་ཞིག་མ་ནོག་ག་ལ། ཡང་ང་དང་ཨ་བི་མེ་མེ་གཉིས་ཡོད་ཙོགས་ཅུ། དེ་ནས་མེ་མེ་གཅིག་ཤི་ཡོད་སོང་ནས་ཅུ་ཅུ། དེ་ནས་ཨ་བི་སྐྱ་དུ་སོང་པའི་ཙོགས་ཅུ་ཟེར་ཙོགས་ག་ལ། དེ་ནས་ང་དང་སྒྲུང་བཤད་ཅི་མ་ན་དེ་ཟུག་སྒྲུང་མ་ནོག་ག། ཨི་མི་ཨི་ཚང་མ་བདེན་པའི་ཁོ་རང་དེ་ནས་སྐྱེས་བུ་དམ་པ་ནས་རྣམ་ཐར་ཟེར་ཅིག་དང་མཉམ་པོ་སྤྱི་བཏང་རྣམ་ཐར་ཟེར་མཁན་ཁོ་རང་འགྲེལ་བཤད་མང་པོ་ད་ཟུག་ཡོད་ཀྱག་ལ། ས་ཅི་སྐྱ་སྐྱེས་བུ་དམ་པའི་དེ་ནི་འོ་ད་མི་ཚེ་གཅིག་གི་ང་དང་སྐུ་ཚེ་གཅིག་གི་ནང་ཨ་ཟུག་མཛད་པའི་བྱ་བཞག་ཚང་མ་དེ་ནི་བྱ་བཞག་ཚང་མ་དེ་ནི་ཁོང་མཛད་པ་ག་ཟུག་བྱས་ཏེ་དེ་ཚང་མའི་ཨ་ཟུག་ག་དེ་ནི་དེ་ལ་བརྟེན་ཏེ་དེ་ཙོགས་སུ་འོ་ན་ཡི་རང་བཅོས་སེ་དེ་ཙོགས་སེ་ལམ་མི་ཁ་སླེབས་ཏེ་དེ་ནི་ང་དང་གདུལ་བྱ་འོ་དེ་ནི་རྣམ་པ་ཐར་པའི་ལམ་ཡང་ན་ཐར་པའི་ལམ་ཐམས་ཅད་མཁྱེན་པའི་ལམ་ལ་འདྲེན་ཐུབ་ཅེས་སེ་དེ་ཙོགས་སེ་ཁོ་མི་ཚེ་ལོ་རྒྱུས་ཙོགས་དེ་ཟུག་ན་རྣམ་ཐར་ཟེར་ཏེ་དེ་ཟུག་ཞིག་ག་ནས་འགྲེལ་བཤད་རྒྱབ་ཅེས་ཡོད་ནོག་ལ། རྣམ་ཐར་ཟེར་མཁན་དང་ལོ་རྒྱུས་ཞུ་མཁན་དང་གཏམ་རྒྱུད་ཞུ་མཁན་དང་དེ་ཙོགས་ཚང་མའི་ནང་དོན་དག་སོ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 ་ཡོད་ནོག་ལ། ཡི་ཙོགས་སུ་རྣམ་ཐར་རུ་ཐར་པའི་ས་བོན་ བསྐྲུན་ཅེས་ཡིན་ནོག། མདོར་ན་ཐར་པ་དང་ཐམས་ཅད་མཁྱེན་པའི་ས་བོན་བསྐྲུན་ཅེས་ཀ་བོ་ཁྱེར་ཏེ་ན་ཨི་ཙོགས་སུ་ཁོང་མཛད་རྣམ་ང་དང་རྣམ་ཅོག་ག་ཚོར་ཏེ་ང་དང་རྒྱུད་ལའང་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཐོབ་ཅེས་སི་ས་བོན་ཨ་ཟུག་བོར་ར་ནོག། བག་ཆགས་བོར་ར་ནོག། དེ་ཟུག་ཞིག་ག་ནས་རྣམ་ཐར་ཟེར་ཏེ་དེ་ཟུག་ཞུ་ནོག་ཧ་ལ། རྣམ་ཐར། ཡང་ང་དང་སི་ཊོ་རི་ཚང་མ་ལ་རྣམ་ཐར་ཞུ་བ་མ་ནོག། ད་གླིང་གི་ལམ་རྒྱལ་སྲས་ཆེ་ཙོགས་ད་དེ་ཙོགས་དེ་ནས་ང་དང་ཨ་བི་མེ་མི་གཉིས་ཙོགས་ཆེ་འོ་ད་དེ་ཙོགས་ཚང་མ་རྣམ་ཐར་མ་ནོག་ག་ལ། སྐྱོད་པ་ད་རྣམ་ཐར་ཡིན་ན་ད་ཞུས་ཏེ་ནས་ཀ་བོ་ཁྱེར་ཏེ་ན་སློབ་དཔོན་རྟ་དབྱངས་ཁོང་དེ་ནས་ད་ཅི་ཞུ་མཁན་ཙོགས་ས་བྲམ་ཟེ་རིགས་ག་སྐུ་བལྟམས་མཛད་ཀ་རག། དེ་ནས་ཆུང་ངུ་ནས་ཀ་བ་དེ་ནས་ཁོང་རང་ཨ་ཟུག་ནང་པ་མ་ནོག། མུ་སྟེགས་པ། མུ་སྟེགས་པ་ཟེར་ན་ཕྱི་རོལ་པ་ཞུ་ནོག། ཕྱི་རོལ་པ་ཟེར་ན་ཀ་ཟུག་ཅིག་ཡོད་ནོག། ཧིན་དུ་དང་ད་ཕྱི་རོལ་པའི་ནང་མང་པོ་ཡོད་ཀྱག་ལ། སྔན་མ་ཕྱི་རོལ་རྟོག་གེ་སྡེ་ལྔ་ཟེར་ཙོགས། རྟོག་གེ་སྡེ་དྲུག་ཟེར་ཙོགས། ད་དེ་མང་པོ་སྲིད་ཅེས་སུ་ཀྱག། ད་དེ་ཚང་མ་ཞུ་ན་དེ་ནས་ལ་སྟངས་པོ་ཞིག་ཡིན་ནས་དེ་ཚང་མ་ཁྱེད་རང་མ་ལོག་ག་ལ། དེ་ཚོ་ཚང་མ་མང་པོ་ར་བོ་ར་བོ་ཞུ་འདུག་ལ། སྐྱོད་པ་ས་ན། ཅི་ཡིན་ན་ཁོང་རང་ཕྱི་རོལ་པ་ཞིག་ཡིན་ཀྱག། སྐྱོད་པ་ཆུང་ངུན་གཞོན་ནུའི་དུས་ས་དེ་ནི་མ་རིག་པ་དང་ཅི་ཚང་མ་ཏོ་མ་ང་ཅན་ཡོད་ཀྱག་ལ། རིག་པ་མ་དེ་མ་ཏེས་མ་ང་ཅན་ཅི་ཞིག་ཡིན་ན་ཤེས་མཁན་ཨེག་དམ་དེ་ཟུག་ང་ཅན་ཞིག་བཞུགས་སོ་ཀྱག། མ་ཚད་དེ་ནི་ཁོང་དེ་ནི་རྟ་དབྱངས་ཟེར་ཅེས་དང་དབྱངས་མཉམ་པོ་ཀྱག། དབྱངས་སྐད་མཉམ་པོ། མདོར་ན་ང་དང་ཧ་ལ་སྐད་པོ་མ་ཏྲེ་ལག་མོ་ཞུ་ནོག། ང་དང་ཏྲེ་མ་ལག་མོ་ཀྱག་ཁོང་ཧ་ལེ། ང་དང་ཞུ་ཅེས་མ་ནི་མ་ཏྲེ་ལག་མོ་མ་ཏྲེ་ལག་མོ་ཡོད་པ་ས་ན་དེ་ནི་ཁོང་ཀ་ཟུག་ཞིག་གི་ཨ་ཟུག་ཞིག་བཏང་ན་དེ་ནི་གདངས་ཞིག་བཏང་ན་གླུ་ཞིག་བཏང་ན་ཟེར་ཙོགས་ད་ཀ་ཟུག་ཞིག་བྱས་ན་མ་མཉམ་པོ་ཀྱག། དེ་སོང་པ་ས་ན་རྟ་དབྱངས་ཞུ་ནོག། རྟ་དབྱངས་ཞུ་མཁན་པོ་འདུག་སེ་ཀ་ནས་ཞུས་ཏེ་ནོག་ཞུས་ཏེ་ཡོང་འདུག་ག་ལ། སྐྱོད་པ་ས་ན། འོ་ད་ཁོང་མཚན་ཨུ་ཟུག་ཞིག་ག་ཐོགས་ཏེ་ཀ་རག། སྐྱོད་པ་ཁོང་རང་ངི་ཡབ་པོ་ཁྱེར་ཏེ་ན་དེ་ནས་ཕྱི་རོལ་པ་ཡིན་ཀ་རག་ལ། མུ་སྟེགས་པ་ཡིན་ཀ་རག། ཀ་བོ་ཁྱེར་ཏེ་ན་མུ་སྟེགས་པའི་ནང་མང་པོ་ཡོད་ནོག། དེ་ན་ན་དབང་ཕྱུག་ཆེན་པོ་བཞི་བཞི་བསྟེན་མཁན་འོ་ད་དེ་ཟུག་ཞིག་ཨ་ཟུག་ཡིན་ཀ་རག། སྐྱོད་ད་དེ་ནས་དེ་ཁོང་རང་ངི་ནང་དེ་ནས་ཕ་ཕྱི་རོལ་པའི་ཨ་ཟུག་ཞིག་ཡིན་ཀ་རག། སྐྱོད་པ་དེ་ནས་ཁོང་རང་ཡུམ་བུ་ཁྱེར་ཏེ་ན་དེ་ནས་ནང་པ་སངས་རྒྱས་པའི་ཆོས་ལ་དད་པ་ཡོད་མཁན་དང་དེ་ནས་སེམས་གཏིང་ནས་དད་པ་ཡོད་མཁན། ནང་པ་སངས་རྒྱས་པའི་ཆོས་པ་སྙིང་ནས་ཟུག་ཡོད་མཁན། སངས་རྒྱས་བཅོམ་ལྡན་འདས་ལ་དེ་ནས་སྐྱབས་བཅོལ་མཁན་དེ་ཟུག་ཞིག་ཡོད་ཀྱག་ལ། ཁོ་རང་ཡུམ་བུ་དེ་ཟུག་ཞིག་ཡིན་ཀ་རག། ད་ཡིན་ནའང་ཁོ་རང་ཡུམ་མེད་ད་པ་ང་དང་ཨ་ཟུག་མ་ནི་ཨ་ཟུག་ཅོ་སེ་པ་སངས་རྒྱས་པ་ཡིན་ཟེར་ཏེ་སངས་རྒྱས་ཆོས་སོགས་ཀྱི་མ་ནི་ང་དང་ཨ་ཟུག་ཅོ་མི་ཀྱག་ལ། ང་ཅི་ཟེར་མངོན་སུམ་དུ་ཨ་ཟུག་ཅོ་དེ་ཅོ་མི་ཀྱག། ཁོ་རང་གསང་བའི་ཐོག་ཙོགས་ཤིག་ནི་དེ་ཟུག་ནི་ཨ་ཟུག་ཡོད་ཀ་རག་ལ། ཅི་ན་ཁོ་རང་ནང་པའི་ཆོས་ལ་དད་པ་ཡོད་ཀྱག་དེ་ཟུག་ཞིག་ཡིན་ཀ་རག་ཡུམ་བུ། དེ་ནས་ཁོང་དེ་ནས་མ་ཨ་ཟུག་སྐྱོད་པ་ས་ན་དེ་ནས་ཁོང་མ་ནི་ད་རིག་པ་དང་ཅི་ཚང་མའི་ཐོག་དྲག་པོ་ཡོད་ཀྱག། དེ་ནས་ཁོང་རང་དེ་ནས་འོ་ད་དག་ས་དབང་ཕྱུག་གི་དེ་ནས་མཚོ་ཟེར་ཏེ་དེ་ནས་ད་ཁོ་རང་སྤྱིར་བཏང་ཅོ་ན་བྱང་ཕྱོགས་ཡིན་ན་ནུབ་ཕྱོགས་ཡིན་རྒྱ་གར་རི་དེ་ཟུག་ཞིག་འཁྲུངས་འདུག། ད་དེ་འོ་ང་གསལ་པོ་ཞིག་ཨ་ཟུག་ཡོད་དུ་མེད་རང་། ང་སྐྱོད་པ་དེ་རུ་མ་ནི་དབང་ཕྱུག་ཤིབ་ཇི་དེ་ནི་ང་དང་མཚོ་མ་ཆེན་མོ་དབང་ཕྱུག་གི་མཚོ་ཆེན་མོ་ཡོད་ཅེས་འདུག། དེ་རུ་སྐྱོད་དེ་དེ་ནི་འོ་ད་དབང་ཕྱུག་གི་གནས་ཤིག་གི་རྒྱབ་དེ་རུ་སྐྱོད་དེ་དབང་ཕྱུག་ཆེན་པོ་སྒྲུབ་འདུག། མ་ནི་སྒྲུབ་དེ་མ་ནི་ཉི་མ་མང་པོ་སྒྲུབ། དེ་ནས་ཨ་ཟུག་མཛད་དེ་ན་དེ་ནས་སྟིང་ན་དབང་ཕྱུག་ཆེན་པོའི་ཞལ་དངོས་སུ་གཟིགས་འདུག། ཁོང་ཞལ་དངོས་སུ་གཟིགས་ཏེ་དེ་ནས་ཁོང་དངོས་གྲུབ་མང་པོ་སལ། དེ་ནས་དུས་དང་རྣམ་པ་ཀུན་ཏུ་དེ་ནས་དབང་ཕྱུག་ཆེན་པོས་ཁོང་བྱིན་གྱིས་བརླབས་ཏེ་དབང་ཕྱུག་ཆེན་པོས་རོགས་ཅོ་ཅེས་དང་དེ་ཙོགས་སེ་ཨ་ཟུག་མང་པོ་འདུག་ག་ལ། དེ་ཟུག་སྐྱོད་ཀ་རག། སྐྱོད་པ་ས་ན་ཁོང་མ་ནི་དེ་ཟུག་སྐྱོད་དེ་ན་ཁོང་ཨི་འཇིག་རྟེན་ནི་ན་མ་ནི་ཁོང་ས་ང་ཆ་མི་འགྱུར་ཟེར་མཁན་མ་ནི་ཁོང་པ་དེ་ཙམ་ཨ་ཟུག་དྲག་པོ་ཨི་ཟུག་མིང་ཅན་འགྱུར་ཤེས་སེ་ཨ་ཟུག་ཞིག་ཡོད་དུ་ཀྱག་ལ། སྐྱོད་པ་ས་ན། དེ་ནས་ཁོང་དེ་ཙོགས་སེ་ང་རྒྱལ་ལངས་ཡོད་ཀྱག་གི་ང་དེ་ནས་འགྲན་ཐུབ་མཁན་ནི་མི་ཨི་འཇིག་རྟེན་ནི་ཀ་ཡོང་ཅེས་མེད་ཟེར་མཁན་པོ་ཅི་ཟེར་ན་དབང་ཕྱུག་ཆེན་པོ་ཞལ་དངོས་སུ་གཟིགས་ཏེ་དབང་ཕྱུག་ཆེན་པོའི་ཕར་ཁོང་ཨ་ཟུག་ཤིབ་ཇི་སེ་ཨ་ཟུག་པུ་ར་ཨ་ཟུག་ཤག་ཏི་ཟེར་ན་ད་ཁོང་དངོས་སུ་བྱོན་ཅེ་ན་དབང་ཕྱུག་ཆེན་པོ་ནམ་ཡིན་ན་ཁོང་ཡ་ཏོ་ཅོ་ཅེས་སེ་ཨ་ཟུག་པོ་ཡོད་ཀྱག། ཡོད་པ་ས་ན་དེ་ཨམ་ཅི་ཁོ་ན་ཧེ་མ་ཡོད་ཀྱག། ཁོ་ན་ང་རྒྱལ་ཡོད་ཀྱག་ལ། སྐྱོད་པ་ས་ན་དེ་སྐྱོད་དེ་དེ་ནས་ཁོང་མ་ནེ་ད་དེ་ཁོང་རང་དེ་ཡ་སོན་ན་ཡོད་ཀྱག་ནས་དེ་ནས་ཡུལ་ལུང་ནས་ན་དེ་ནས་ནང་པ་ཙོགས་ད་དེ་ཙོགས་སེ་ཡང་དེ་ཟུག་མང་པོ་ཞིག་ཡོད་ཀྱག་ལ། དེ་ཚང་མ་རྩོད་པ་རྩོད་དེ་ཀ་སྔན་མ་ནས་ཡིན་ན་ཆོས་ཀྱི་རྩོད་པ་ཟེར་ཏེ་ཨའུ་ཡོད། རྩོད་པའི་དགྲ་འཛིན་བྱས་ཏེ་སུ་ཕམ་ན་དེ་འོ་དེ་ཨ་ཆོས་ལུགས་ག་དེ་ནས་བཅུག་ཅེས་སི་དེ་ཟུག་ཀྱག། དེ་ན་ཡོད་ཀ་ནས་ནང་པ་དང་དེ་ཟུག་མང་པོ་ཁོང་མ་ནེ་རྩོད་པ་འགྲན་ཏེ་མ་ནེ་པུ་ར་ཕམ་བཅུག་ག་ཀྱག། ཅི་ཟེར་ན་ཁོང་དེ་ནི་དབང་ཕྱུག་གི་ཁོ་རང་ཅིག་དང་མ་དྲག་པོ་ཀྱག། དེ་ཀ་དབང་ཕྱུག་གི་དེ་ནི་བྱིན་རླབས་མང་པོ་ཞིག་དབང་ཕྱུག་གི་ཁོ་ཡ་ཏོ་མང་པོ་བཅོས་ཀྱག། དེ་སོང་པ་ཤིབ་ཇི་སེ་ཡ་ཟུག་སོང་པ་མ་ཨ་ཟུག་ཡོད་ཀྱག། ཁོང་དེ་ནི་ཁོང་མ་ཟ་བར་ད་སུ་ཀྱག་ལ་ཅི་ན་དེ་སྐྱོད་ད་སམ་དེ་ནི་ཁོང་ད་དེ་ན་ནི་ནང་པ་གཅིག་པོ་མན་པ་དེ་ནི་ང་དང་ཕྱི་རོལ་པའི་ནང་དབང་ཕྱུག་ག་བཅོལ་མཁན་དང་དེ་མན་པ་ལ་སོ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 ་བཅོལ་མཁན་མང་པོ་ཀྱག། དེ་ཡང་གཞན་མ་ཚང་མའང་དེ་ནི་ཁོང་རྩོད་པ་འགྲན་ཏེ་མ་ནི་བཏུལ་ཏེ་དབང་ཕྱུག་ཆེན་པོའི་ཆོས་ལུགས་ག་ཞུགས་བཅུག་ག་ཙོགས་དེ་ཟུག་མང་པོ་བཅོས་ཀ་རག། དེ་ཟུག་བཅོས་དེ་ན་ནི་ནང་པ་དང་ནང་པའི་དགེ་སློང་དང་དེ་ཟུག་མང་པོ་ཕྱི་རོལ་པ་ལོག་བཅུག་སྟེ་དེ་ཟུག་ཨ་ཟུག་མཛད་ཀ་རག། དེ་ནས་དེ་ཙོགས་སེ་དེ་ཟུག་བྱ་བ་ཚར་ར་ཅིག་དང་དེ་ནས་ཁོང་རང་ཡུམ་བུ་ཁྱེར་ཏེ་ན་ནི་དེ་ནས་མ་ནས་ནང་པ་སངས་རྒྱས་པའི་ཆོས་ལ་དད་པ་ཡོད་མཁན་དང་སངས་རྒྱས་སི་ཆོས་ལ་ཡིད་ཆེས་ཡོད་མཁན་ཅིག་སྐྱོད་པ་ས་ན་དེ་ནས་ཁོང་ཡུམ་མེ་དེ་ནས་མ་ཐུག་གི་མ་བཟོད་ག་རག་ལ་ད་ཡི་ཨི་ཟུག་ཨ་ཟུག་བཅོ་ན་མ་ནང་པ་མང་པོ་ཅིག་ཨ་ཟུག་ཆ་རུག་མ་ཚར་ཁོང་རང་ཡིན་ན་ཨ་ཟུག་ཆ་ཆ་ནོག་ལ་བསམ་སྟེ། དེ་ནས་དེ་བོའང་ཐབས་མཁས་པ་ཞིག་གི་ཐོག་ནས་མ་ཟེར་ན་ཁོ་ཉན་ཅེས་མ་ནི་ཡོད་མི་ཀྱག་ཅི་ཟེར་ན་ཁེ་ན་དེ་ཙམ་པ་ཝར་ཆེན་མོ་ཡོད་ཀྱག་གི་དབང་ཕྱུག་གི་པ་ཝར་ཚང་མ་ཡོད། དེ་ནས་ཁོ་ན་ང་རྒྱལ་མ་ཧྲན་ཏེ་ཡོད་ཀྱག་ཧེ་མད་ཡོད་ཀྱག་ཁོ་ན་ཟུག་པ་ས་ན་དེ་ནས་མ་ཉན་ཅེས་མེད་པ། དེ་ནས་ཡུམ་མེ་ད་ཁྱོད་རང་མ་དྲག་པོ་ན་ང་ཅན་ན་སུ་ཁྱོད་རང་མ་ནི་ཡི་ཟུག་ཟུག་སོང་དེ་ན་ཡིན་ན་ད་ཁྱོད་རང་ཡིན་ནས་སོང་དེ་ནཱ་ལེནྡྲ་ཡོད་ཀྱག་ནཱ་ལེནྡྲ་ན་ནང་པའི་དེ་ནས་བད་ཁོ་རང་མཁས་པ་ཡོད་ན་མེད་ན་ཚང་མ་ཡོད་ཀྱག་དེ་ན་ཁྱོད་རང་རྩོད་པ་རྩོད་དགོས་ས་ནོག་དེ་ན་ཁྱོད་རང་རྩོད་པ་རྩོད་དེ་ཕམ་ཨ་ཟུག་རྒྱལ་ཏེ་དེ་ཟུག་བྱས་ན་དེ་ནི་དངོས་གནས་ད་བདེན་པའི་རང་ཁྱོད་རང་མ་ཨ་ཟུག་ཡིན་ནོག་ད་དེ་ཁྱོད་རང་ཀ་ནས་མེད་དེ་རྒྱལ་བཅུག་དགོས་ས་ནོག་ཟེར་ཏེ་ད་ཨ་ཟུག་མཛད་ཀ་རག་ལ་ཅི་བས་ཟེར་ན་དེ་ནཱ་ལེནྡྲ་ཁོང་བཏང་ན་ནཱ་ལེནྡྲ་ནི་མཁས་པ་བསམ་གྱིས་མི་ཁྱབ་པ་མང་པོ་ཡོད་མཁན་པོ་དེ་ནི་མ་ནི་ཡུམ་མ་མཁྱེན་ཏེ་ཡོད་ཀྱག་ལ་མཁྱེན་པ་རྒྱུས་ཡོད་ཀྱག་རྒྱུས་ཡོད་པ་ད་དེ་ནི་དེ་ནི་ཁོ་ཏན་ཏན་ཕམ་མ་ནོག་དེ་ཕམ་ན་དེ་ནི་ཁོང་ནང་པའི་བསྟན་པ་ཞུགས་ཅེས་དང་དེ་ཟུག་ཆ་ནོག་ཐུགས་ཀ་དགོངས་ཀྱག་ཡུམ་མེ་དེ་སོང་པ་ས་ན་དེ་ཟུག་ཆ་ཅི་འདུག་ཐུགས་ཀ་དགོངས་ཏེ་ཁོང་ཨུ་ཟུག་མོལ་ཏེ་ན་ཁོང་ནཱ་ལེནྡྲ་ཕྱོགས་ཀ་ལམ་བཅུག་ག་རག་ནཱ་ལེནྡྲ་ལམ་བཅུག་ག་ཅིག་ད་ཉོ་ཁོང་རང་དེ་ནི་ནཱ་ལེནྡྲ་བོ་རྒྱུས་ཡོད་ཀྱག་རག་སློབ་དཔོན་དཔའ་བོའང་མུ་སྟེགས་རྟ་དབྱངས་རྒྱུས་ཡོད་ཀྱག་མ་མཁས་པའི་དེ་ནི་ཨ་ཟུག་ཡོད་མཁན་དགོན་པ་དེ་ཟུག་ཆེན་མོ་ཡིན་ཀྱག་མཁས་པ་མ་མང་པོ་ཡོད་མཁན་དེ་ཟུག་དེ་ཁོང་ཙ་པིག་ཐེ་ཚོམ་སོང་ག་རག་ད་དེ་ནི་ད་མ་ཁག་ཏུ་མི་ཆ་བསམ་སྟེ་ཐེ་ཚོམ་ཆ་ཀྱག་ཡིན་ནང་ད་ཁོ་ན་མ་ང་རྒྱལ་ཙོགས་དེ་ཟུག་ཡོད་ཕྱོགས་གཅིག་ཕྱོགས་གཉིས་པ་ནི་ཁོ་ན་མ་ནི་དབང་ཕྱུག་གི་དེ་ནི་ཤིབ་ཇི་ཟེར་ཟུག་ཚང་མ་ཡོད་པ་དེ་ཡང་ཨ་ཟུག་ཡིན་ནོག་བསམ་སྟེ་ཁོ་མ་ནི་ཨ་ཟུག་ཆ་ནོག་བསམ་སྟེ་ད་ཁོ་ཕྱོགས་གཅིག་ནི་མི་ཡོང་ཀ་མེད་ཙོགས་ཤིག་སོང་ག་རག་ད་དེ་ཡུལ་ཚང་མའི་ནང་ཁོ་མ་ཨ་ཟུག་མ་ཤུར་ཙོགས་སོང་དྲག་པོ་སོང་མ་རྩོད་པ་དང་བཅས་དེ་ཙམ་ང་ཅན་སོང་ཨ་ཟུག་སོང་པ་ས་ན་ད་ཨ་རུ་ང་ཆ་མེད་ཟེར་ན་འཇིགས་མཁན་ཙོགས་ཤིག་སོང་པ་དེ་ཟུག་ཤིག་ག་ནའང་ཆ་དགོས་ཀ་རག་དེ་ཅི་ན་མ་ན་ནཱ་ལེནྡྲ་ཁོང་རྩོད་པ་ཞིག་ཡོད་ཀ་རག་ལ་ད་འོ་ད་ནང་པའི་སློབ་དཔོན་དང་མཉམ་པོ་རྩོད་པ་འགྲན་ཅེས་སི་ཕི་སྐྱོད་ད་ཟེར་ཀ་རག་དེ་སྐྱོད་དེ་དེ་ནི་དེ་ནཱ་ལེནྡྲ་ནི་དེ་ནི་སྐྱོད་ད་ཅིག་དང་མཉམ་པོ་དེ་ནི་ནཱ་ལེནྡྲ་མ་ནི་མཁས་པ་མང་པོ་འཛོམས་ཏེ་ཨ་ཟུག་ཡོད་ཀྱག་ག་ལ། དེ་ཡོད་ད་ཅིག་དང་མཉམ་པོ་དེ་ནི་འོ་དེ་ད་མུ་སྟེགས་རྟ་དབྱངས་ཡང་ན་སློབ་དཔོན་དཔའ་བོ་ཕི་ལོག་ནས་སྐྱོད་འདུག་ཟེར་མཁན་པོ་ཁྱེར་ཏེ་ན་ནཱ་ལེནྡྲ་ན་ད་ནི་མི་ཚང་མ་ཡོངས་གྲགས་ད་ནི་དེ་མཁས་པ་ཚང་མ་དགེ་འདུན་ཚང་མ་ཚོར་ཀ་རག་དེ་ནི་རྩོད་ཅི་ཕི་ཡོང་འདུག་ཟེར་རྩོད་པ་འགྲན་ན་ཡོང་འདུག་དེ་ཟུག་ཡོང་འདུག་ཟེར་བ་དེ་མུ་སྟེགས་རྟ་དབྱངས་ཟེར་མཁན་སློབ་དཔོན་དཔའ་བོ་ཟེར་མཁན་པོ་ནི་ལས་སླ་མོ་མེད་མཁན་མུ་སྟེགས་རྟ་དབྱངས་པོ་མ་ཨ་ཟུག་ཟ་བར་ད་ཡོད་མཁན་པོ་དེ་མཁས་པ་ཚང་མ་རྒྱུས་ཡོད་ཀྱག་ཁོང་མ་ནི་ལས་སླ་མོ་ཞིག་ག་ང་ད་ཁ་ལོ་ཡོང་ཅེས་མེད་མཁན་པོ་རྒྱུས་ཡོད་ཀྱག་མ་ནི་མཁས་པ་པཎྜི་ཏ་མ་ནི་བསམ་གྱིས་མི་ཁྱབ་པ་མེད་ན་མ་ཚད་རྫུ་འཕྲུལ་དང་ལྡན་མཁན་མཐུ་ཤུགས་ཡོད་མཁན་དེ་ཟུག་ཤེས་མ་ནི་ཁོང་རྩོད་པ་གཅིག་པོ་དང་ཆོས་གཅིག་པོའི་ཀ་ནི་ཁོང་ཕམ་སྐལ་ཉན་ཅེས་མེད་མཁན་པོ་ཚང་མ་རྒྱུས་ཡོད་ཀྱག་ཅི་ཟེར་ན་ཁོང་དབང་ཕྱུག་གི་ཤུགས་ཚང་མ་དེ་ཟུག་ཤིབ་ཇི་སི་ཤུགས་ཙོགས་དེ་ཙོགས་ཡོད་པ་ས་ན་མ་ཨ་ཟུག་ཤེས་ཁོང་ཕམ་སྐལ་ཉན་ཅེས་མེད་མཁན་དེ་ཟུག་རྒྱུས་ཡོད་ཀྱག་དེ་ཡོད་པ་ས་ན་ད་མ་ནི་དེ་མཁས་པ་ཚང་མའང་ད་དེ་ན་ཡོད་མཁན་ཚང་མའང་འོ་ད་མཁས་པ་དང་གྲུབ་པ་དང་མང་པོ་ཡོད་ཀྱག་པ་ཡིན་ན་ད་དེ་གཅིག་པོས་འགྲིག་ག་མི་ཀྱག་ཁོང་མ་ནི་མཁས་པ་གྲུབ་པ་དེ་ནི་མ་ནི་རྫུ་འཕྲུལ་ཐོབ་པ་མངོན་སྤྱོད་དང་དེ་ཟུག་མ་ནི་འོ་ད་དེ་ཟུག་བསམ་གྱིས་མི་ཁྱབ་པ་དེ་ཟུག་དྲག་པོ་ཞིག་གོ་ཤོད་ཀྱག་དེ་མ་ནི་ཁོང་ལས་སླ་མོ་ཞིག་ཉན་ཅེས་མི་ཀྱག་ལ། དེ་སྐྱོད་པ་ས་ན་དེ་ཀ་ནི་དེ་ནི་དེ་དགེ་འདུན་ཚང་མས་ད་ཁོང་ཡོང་འདུག་ཟེར་ཅེ་ན་ཁོང་དེ་ནཱ་ལེནྡྲ་སླེབས་ཨ་ཟུག་སྐྱོད་ཀ་རག་ལེ། དེ་ནས་འུ་ཟུག་ཤིག་འཇུ་དེ་ནས་ད་སྐར་མ་13ཅིག་སོང་ད་ད་མང་པོ་མི་ཞུ་ཡི་ག་བོར་ད་ནང་ད་མ་མགྱོགས་པ་ཟུག་ཤིག་ངོ་ཤེས་མི་རག་སྐྱོད་ད་ཡི་ད་རྣམ་ཐར་པོ་དེ་རིང་གཅིག་པོ་པུ་ར་ཤ་ཚར་ཅི་མི་རུག་ལ་པུ་ར་ཤ་མ་བན་ཅིག་གོ་རག་ད་རུང་མ་དེ་ནས་ཡིན་ན་ག་བོར་ཏེ་ཐོ་རེ་ཡང་ང་ད་སྐར་མ་10་15ཞིག་ཡང་སློབ་དཔོན་རྟ་དབྱངས་རྣམ་ཐར་པོ་ཤ་དེ་ནས་ང་ད་ཡང་རིམ་པས་ཆོས་སེ་དེ་ནས་ང་ད་ཅི་ཤག་ནས་ཞུན་ཅིག་དང་ཟུག་བྱོན། དེ་རིང་ཡིན་ན་ག་ཡི་ཙམ་ཅིག་མ་ནི་མི་ཞུ་བ་ལ་ད་ཡང་མང་ས་མང་པོ་མང་པོ་བྱས་ན་ཡང་ཚང་མ་སན་མཁན་ཚང་མ་ལ་ཡང་བོ་རིང་ཆ་ཆེ་ན་ང་ད་ངལ་ཆེ་ཞིག་དང་ཉོབ་ཆེ་ཞིག་དང་དེ་ཟུག་ཞིག་ཡོང་ཆེ་ན་ལ་དེ་ནས་ཟུག་ཞིག་ག་བོར་དང་ཐུགས་རྗེ་ཆེ་ཞུ་ལེ།